ተአምሪሁ ለአቡነ እስትንፋሰ ክርስቶስ ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወአሐቲ ዕለት በወርኃ ግንቦት ተመስጠ አቡነ እስትንፋሰ ክርስቶስ በሰረገላ ብርሃን ውስተ ሰማይ። ወእንዘ የዐርግ ርእየ አሐዱ ሐንካሰ እግር ዘተክዕወ አሐዱ ዓይኑ። ወሶቤሃ አማኅፀኖ ወይቤሎ፦ ኦ አቡየ እስትንፋሰ ክርስቶስ ፈውሰኒ በጸሎትከ። ወሶበ ርእየ ኪያሁ ሐዘነ አቡነ ወወገረ ሎቱ ሰበነ ዘሀሎ ውስተ እዴሁ። ወጊዜሃ ኮና አእጋሪሁ ርቱዓተ ወርእየ ዓይኑ ዘተክዕወ ወይቤሎ፦ ኢትንግር ለሰብእ እስከ ዕለተ ሞትከ። ወእምዝ ሖረ በሰረገላ ነፋስ ወበጽሐ ብሔረ ሕያዋን ወቦአ ውስተ ጽርሐ መቅደስ ዘኢየሩሳሌም ዘሰማያዊት ወህየ ዐጠነ በከመ ያለምድ። ወእምዝ ቦአ ቅድስተ ቅዱሳን ዘምስለ 24 አብያጺሁ ቅዱሳን። ወሶቤሃ ወረደ ሎቱ ኅብስተ ኤዶም ወነበረ ዲበ ጻሕል ወመልአ ጽዋዐ ወይን ወተሠረዩ አጻብዒሁ በደመ እግዚኡ ለክርስቶስ ወኮኑ ኵለንታሁ ከመ እሳት። ወህየ ተክህነ ውስተ ቤተ ክርስቲያን ወተመጠወ ምስጢራተ ቅዱሳት ወነጸረ በህየ ዘወሀቦ እግዚእነ ገነተ ሎቱ ወለደቂቁ። ወዘንተ ኵሎ አስተዳልዎ ተመይጠ ውስተ መካኑ በሰላም እንዘ ይተልውዎ መላእክት። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።